घर काढ़ी आस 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 ता बड़ा डाक ता खोड़ी डाक सब बंद घर काढ़ी पिला दीपरिया पिला बतबारे सुखिराणी चिंता करी करी क्यों लो माँ क्यों ये पत्थर है घर काढ़ी ना ये कांदू थे गोरु गाई पर जो माँ क्या बेकर बांधी रही थे जा उड़ेला पर उड़ी दे काठ सन्धि की है सासू हर गाई मेरू सन्धि किल बाप मा मोर हांडी भांगी देली खपरा पणेल मते देथिल छतरा पणेल मो बौ भाउज मने मोर बेसर बाटिले शिल तल कुल मो मा बड़ मा मने जहा देव ताहा निंदा तल कुल मो मा बड़ मा मने तुमको कपरी रही भूलिल बाप भाई मने मोर आजिठु सरिला तुमर बढिल वीडियो जते भल लागिछि तारे लाइक शेयर सब्सक्राइब कर दियंतु आज एतळाकु घरे देखिथिबल काली एतळाकु जमा मन्दिरे ल मो भाउज मने मोर आंजुली चाउल खेरी करिबल झियो गला बोली करिबल मो साथी संग मने मोर अरुवा चाउल भइकी चिताल ममा खुडी मने मोर मु सेबी नाई माता त पिताल आउ कि सेबी पर देवता लो ममा खुडी मने मोर तुमको कपरी रही भूलिल बाप भाई मने मोर आजिठु सरिला तुमर बढिल मो बौ भाउज मने मोर मुंडी आसी करे डाकिला रणी हे मो भाई भाउज मोर आसे पिला मागुची रंगीन टिबिल मो बौ भाउज मने मोर मुंडिया उपरे ढाउक बसाल मो मा बड़ मा मने मते करिदेल भगारी हसाल मो मा बड़ मा मने तुमको कपरी रही भूलिल बाप भाई मने मोर तुमको कपरी रही भूलिल बाप भाई मने मोर दक्षिणा पवन चांचवाड़ कुल देखै कहिबे दश सिरु कुल मोमा खुडी मने मोर केमन्ते चालिबी राज दाण्डे रेल मो चाले चालुणी बाहुनी देवेल मोमा खुडी मने मोर तुमको कपरी रही भूलिल बाप भाई मने मोर नई से पाखिरे बेल भणियाल नेउटी आसिले हेबी कुणियाल मो बौ भाउज मने मोर कांच गिलासरे नबात पणाल मझी अगणारे मो बुद्धि बणाल मो मा खुडी मने मोर रस गिलासरे चना मिठई रे भाइना मोर एक जवाब रे देउच पठाई रे दुई जवाब को रखिल नाई रे मो दादी बड़ बाबू मने उंचु कांति देखी छटा डेरी लरे मो दादी बड़ बाबू मने ब्राह्मण झियो को केउट पुअल बाप भाई मने मोर तुमको कपरी रही भूलिल बाप भाई मने मोर तेंतुली पतर रतन चुड़िल मो सान खुड़ी मोर जम आसिला बेलकू
ରଖିବ ଭିଡ଼ିଲ ମୋ ସାନ ଖୁଡ଼ି ମୋର ଚଟିଆ ଖେଳିଲେ ଧୂଳି ଉଡ଼ଇଲ ଖେଳୁଥିଲି ବେଳ ଉଡ଼ଇଲ ମାନେ ମୋର ତୁମକୁ କପରି ରହିବି ଭୁଲିଲ ବାପ ଭାଇ ମାନେ ମୋର ନୂଆ ଟିକାରେ ଜୁଆ ତେନ୍ତୁଳିଲ ଅନ୍ଧାର କଣରେ ଦେବେ ସନ୍ତୁଳିଲ ମୋ ବୋଉ ଭାଉଜ ମାନେ ମୋର ତୁମକୁ କପରି ରହିବି ଭୁଲିଲ ବାପ ଭାଇ ମାନେ ମୋର ଆଜିଠୁ ସରିଲା ତୁମର ଅଳିଲ ମୋ ବୋଉ ଭାଉଜ ମାନେ ମୋର ଆସିଲା ସବାରି ବାଜିଲା ଶଙ୍କର ଆଉ କି ଫେରିବି ନଈ ସେତା ଆଖିରେ ଏଇଟା କହିନି ଆଉ କ'ଣ ତ କହୁଥିଲି ସେଇଟା ମୋବାଇଲରେ କଥାବାର୍ତ୍ତା ହେଇଛି ହଉ ନାହିଁ ହେଲେ କେଉଁ ଡାଲ ଏମିତି କି କାନ୍ଦଲ ସେ ହେଲା ଆସିଲା ସବାରି ବାଜିଲା ଶଙ୍କର ଆଉ କି ରହିବ ପିଲାଙ୍କ ଅଳିଲ ମୋ ବୋଉ ଭାଉଜ ମାନେ ମୋର ସଜନା ଶାଗୁଟି ସଜରେ ଆଣି ମଲ ବତି ଜଳୁଥିବ ରୁଖାକୁ ଚାହିଁଲ ମୋ ବୋଉ ଭାଉଜ ମାନେ ମୋର ଆଣେ ନାଙ୍କା କାଲ କରେ ଖାବୁଡ଼ରେ ଭାଇନା ମୋର ଭାଙ୍ଗି ଦେବା ତାର କନ୍ଦି ଶାଗଡ଼ରେ ଭାଇନା ମୋର ନୂଆ ଶାଗଡ଼ର ପୁରୁଣା ଅଖଲ ଉଲା ଧାନକୁ କରିଛ ଜୁଇଁଲ ମୋ ବୋଉ ଭାଉଜ ମାନେ ମୋର କାଉ ମାଳ ମାଳ ଆମ୍ବ ତୋଟା ରହେ ଆମ ମେଳା ମେଳି ପୋଖରୀ ଆମ ମେଳା ମେଳି ବନ୍ଧ ଟୋଠରେ ଲ ମୋ ସାଙ୍ଗ ଭଉଣୀ ମାନେ ମୋର ତୁମକୁ କପରି ରହିବି ଭୁଲିଲ ବାପ ଭାଇ ମାନେ ମୋର ବାରି ପକ ଶୁଙ୍ଗା ମୂଳ କତରାଲ ବାର ଉଲାଟାକୁ କରିଛ ଭିବାଲ ମୋ ବୋଉ ଭାଉଜ ମାନେ ମୋର ବାରି ପକ ଶୁଙ୍ଗା କଲରା ନଟିଲ ଆଉ କି ଛାଡ଼ିବ ମୁଣ୍ଡର ଜଟିଲ ମୋ ଜେଜମା ମୋର ତୁମକୁ କପରି ରହିବି ଭୁଲିଲ ବାପ ଭାଇ ମାନେ ମୋର ନଣ୍ଡାବର ଗଛ ବାଟକୁ ଛାଇଲ ନିମୁଳି ଗଛରେ ଖରା ତରା ସହେ ଉପରି ପିଆରେ ନଗର ଜହରରେ ମୋ ବାପ ଭାଇ ମାନେ ମୋର ତୁମକୁ କପରି ରହିବି ଭୁଲିଲ ବାପ ଭାଇ ମାନେ ମୋର ଆଜିଠୁ ସରିଲା ତୁମର ଅଳିଲ ମୋ ବୋଉ ଭାଉଜ ମାନେ ମୋର ଫେରିବି ଅଯୋଧ୍ୟା ପୁରିଲ ସାତ ସମୁନ୍ଦର ଦରିଆ ପାରିଲ ମୋ ମା ଖୁଡ଼ି ମାନେ ମୋର ଆଜି ଏତଳକୁ ଘରେ ଦେଖିଥିବଲ କାଲି ଏତଳକୁ ଜମା ମନ୍ଦିରେଲ ମୋ ବୋଉ ଭାଉଜ ମାନେ ମୋର ଆଞ୍ଜୁଳି ଚାଉଳ କ୍ଷୀରି କରିବଲ ଝିଅ ଗଲା ବୋଲି ହୁରି କରିବଲ ମୋ ସାଥୀ ସାଙ୍ଗ ମାନେ ମୋର ଆମ ବାରିଆଡ଼େ ବାଉଁଶ ପଗଲ ମୋ ଦାଦି ଖୁଡ଼ି ମାନେ ମୋର 12 ବରଷର କାଟିଲ ଗଳାଲ ମୋ ଦାଦି ଖୁଡ଼ି ମାନେ ମୋର ତୁମକୁ କପରି ରହିବି ଭୁଲିଲ ବାପ ଭାଇ ମାନେ ମୋର ପାଣିକି ପିଚିଲେ ଦିଭାଗ ହୁଆ ହେ ମତେ ପର କଲେ ମୁଇଁକି ପର ନୁହେଲ ମନ ନା ବୋଉ ମୋର ମିନା ଖେଳୁଥିଲେ ପାଣି ମଧ୍ୟ ରହେ ଝିଅ ଶାଶୁଘର ଯାଉଛି ତ ଝିଅ କାନ୍ଦୁଛି। ତୁମ କୋଡ଼େ ପୁଣି ଆଉ ଗୋଟେ ଭିଡ଼ିଓରେ ଦେଖା ହବ। ଆପଣମାନେ ଦେଖିବେ ଆଶ୍ଚର୍ଯ୍ୟ ମା କାନ୍ଦୁଛି ଆଉ ତା ଫ୍ୟାମିଲି କାନ୍ଦୁଛନ୍ତି। କେମିତି କାନ୍ଦୁଛନ୍ତି ତା ନେକ୍ସଟ ଭିଡ଼ିଓରେ ଦେଖିବେ ଆଉ ଶୁଣିବେ। ଆଜି ତ କେତେ ସୁନ୍ଦର ଗାଉଛନ୍ତି। ପଥର ଆମେ ତ ଏନ୍ଜୟ କଲୁ। ଆପଣମାନେ ଏନ୍ଜୟ କରନ୍ତୁ। ଆଉ ଭିଡ଼ିଓଟି ରଖୁଛି।
ପୁଣି ଦେଖା ହବା ଆଉ ଗୋଟେ next ଭିଡ଼ିଓରେ ଆର ଅଧ୍ୟାୟରେ ମୋର ଗଳା ମାରି ଝିଅ ତମ